ܕܪܫܢܐ، ܐܫܘܪ ܝܘܐܝܠ، ܡܠܘܐܐ ܬܫܥܝܬܐ، ܣܕܪܐ ܚܕܥܣܝܪܝܐ ܣܦܪܝܐ، ܡܕܪܫܐ 12. ܕܐܬܚ ܚܙܚ ܐܟܐ ܬܪܥܐ ܪܒܝܥܝܐ، ܦܣܘܩܐ ܩܕܡܝܐ، ܡܘܕܝ ܝܠܗ ܫܘܥܡܪܐ ܚܕܬܐ ܒܡܬܢܚܐ ܬܚܬܝܐ، ܐܡܪܚ الاستعمار الجديد في الشرق الأدنى. ܕܐܬܚ ܚܙܚ ܡܘܕܝ ܝܠܗ ܡܕܢܚܐ ܬܚܬܝܐ، ܡܘܕܝ ܝܠܗ ܡܕܢܚܐ ܬܚܬܝܐ، ܐܘܐ مصطلح ܐܡܪܚ الشرق الأدنى. ܐܢ ܐܬܚ ܚܙܚ ܒܐܡܪܐ ܝܠܗ ܐܢܐ ܝܕܘܥ̈ܐ ܓܘܓܪܦܝ̈ܐ ܝܢ ܪ̈ܥܝܢܐ ܝܠܗ ܦܪ̈ܝܫܐ ܒܫܡܗܬܐ ܕܦܢܝܬܐ ܓܘܓܪܦܝܬܐ ܕܦܝܫܐ ܩܪܝܬܐ ܒܩܝܡ ܦܢܝܬܐ ܕܡܕܢܚܐ ܬܚܬܝܐ، ܦܢܝܬܐ ܕܡܕܢܚܐ ܡܨܥܝܐ. ܝܥܢܝ ܟܠ ܚܕ ܡܢ ܕܐܢܐ ܡܨܚ ܕܐܡܪܚ ܝܕܘܥ̈ܐ ܐܬܝܐ ܠܐܝ منطقة ܝܠܗ ܡܦܘܠܝܐ ܝܠܗ ܩܪܚ ܐܕܝܘܡ شرق الأدنى ܝܢ شرق الأوسط. ܘܒܐܡܪܐ ܝܠܗ ܐܢܐ ܝܠܗ ܬܪܬܝ ܡܥܒܪܝܬܐ ܬܒܥܝ ܠܦܘܠܓܐ ܓܘܓܪܦܝܐ، ܝܥܢܝ ܝܠܗ ܬܪܬܝ ܐܡܪܚ ܬܪܝ مصطلحات، ܝܠܗ ܕܒܝܥܐ ܝܠܗ توزيع الجغرافي ܦܢܝܬܐ ܕܡܥܪܒܐ ܕܐܣܝܐ ܘܡܕܢܚܐ ܕܝܡܐ ܡܨܥܝܐ. ܝܥܢܝ ܐܝܟܐ ܚܒܫܐ ܐܝܐ ܡܕܢܚܐ ܡܨܥܝܐ ܝܢ ܡܕܢܚܐ ܬܚܬܝܐ؟ ܝܠܗ ܦܢܝܬܐ ܕܡܥܪܒܐ ܕܐܣܝܐ، ܝܥܢܝ مناطق غرب آسيا، ܘܗܪ ܗܕܟ ܘܡܕܢܚܐ ܕܝܡܐ ܡܨܥܝܐ. ܘܒܐܡܪܐ ܝܠܗ ܟܬܘܒ̈ܐ ܡܥܪܒܝ̈ܐ ܝܠܗ ܩܕܡܝܐ ܕܡܘܦܠܚ ܠܗ ܐܢܐ ܡܥܒܪܝܬܐ. ܝܥܢܝ ܐܢ ܐܬܚ ܚܙܚ ܐܢܝ ܝܠܗ ܟܬܝܒܐ ܠܗ أول مرة ܓܘ كتابات ܕܝܗ، كتاب ܐܢ ܡܥܪܒܝ̈ܐ الغرب ܝܠܗ ܟܬܝܒܐ ܠܗ ܐܢ ܩܕܡܝܐ، ܐܢ ܡܥܒܪܝܬܐ، ܘܝܨܦ ܠܗ ܡܥܒܪܬܐ ܕܡܕܢܚܐ ܬܚܬܝܐ. ܝܥܢܝ ܡܕܢܚܐ ܬܚܬܝܐ ܐܝ ܚܫܚܬܐ، ܐܘܐ مصطلح ܐܢܝ ܝܠܗ ܡܘܬܒ ܠܗ ܦܪܢܣܝ̈ܐ ܥܠ ܦܢܝܬܐ ܕܡܕܢܚܐ ܕܝܡܐ ܡܨܥܝܐ. ܐܝܟܐ ܟܠܗ مناطق ܢܦܠܝ ܗܘܐ ܡܕܢܚܐ ܕܝܡܐ ܡܨܥܝܐ، ܘܕܗܘܐ تابع ܐܡܦܪܛܘܪܘܬܐ ܥܘܬܡܢܝܬܐ ܘܩܢܝܬܐ ܓܘ ܐܬܪܐ ܥܪܒܝܐ، ܐܡܪܝ ܗܘܐ ܠܗ ܡܕܢܚܐ ܬܚܬܝܐ. ܗܪ ܗܕܟ ܐܢܐ مناطق ܕܡܘܕ ܓܙܪܬܐ ܕܒܘܠܩܢ، ܡܘܕ ܓܙܪܬܐ ܕܒܘܠܩܢ ܐܡܝܪܚ شبه جزيرة ܒܘܠܩܢ ܚܒܫܐ ܒܠܓܪܝܐ، ܪܘܡܢܝܐ، ܨܪܒܝܐ، ܗܢܓܪܝܐ، ܡܩܕܘܢܝܐ، ܒܘܣܢܐ ܘܗܪܣܟ، ܐܢܐ ܦܢܝܬܐ. ܗܪ ܗܕܟ ܐܝܬ ܗܘܐ ܠܢ ܐܢܐ ܐܘܚܕܢܘܬܐ ܕܢܦܠܝ ܥܠ ܢܗܪܐ ܕܕܢܘܒ، ܕܝܠܗ ܬܡܢܝܐ ܐܘܚܕܢܘܬܐ ܝܘܪܘܦܢܝܐ، ܘܗܪ ܗܕܟ على جزر القبرص وكريت، ܝܥܢܝ قبرص ܕܝܠܗ جزيرة تابع تركيا، ܘܐܕܝܘܡ ܝܠܗ مستقلة، ܝܥܢܝ ܒܥܕܢܐ ܕܝܗܘܐ تابع تركيا. ܗܪ ܗܕܟ ܐܢܐ جزر كريت اليونانية. ܘܚܪܬܐ ܒܐܡܪܐ ܝܠܗ ܐܢܐ ܟܬܘܒ̈ܐ ܦܪܢܣܝ̈ܐ ܡܘܦܠܚ ܠܗ ܐܝܐ ܡܚܫܚܬܐ، ܝܥܢܝ ܐܝܐ ܚܫܚܬܐ ܕܡܕܝܢܝܘܬܐ ܕܡܕܢܚܐ ܬܚܬܝܐ ܓܘ ܟܬܒܝܬܝܗܝ ܥܠ ܐܡܦܪܛܘܪܘܬܐ ܥܘܬܡܢܝܬܐ. ܐܡܝܪܢ ܐܝܓܗ ܕܟܬܒܝ ܥܠ ܐܡܦܪܛܘܪܘܬܐ ܥܘܬܡܢܝܬܐ ܡܘܦܠܚܐ ܝܠܗ ܐܘܐ مصطلح ܡܕܢܚܐ ܬܚܬܝܐ. ܐܢ ܐܬܚ ܚܙܚ ܐܢܐ ܡܟܬܒܢ̈ܐ ܝܘܪܘܦܢܝ̈ܐ ܒܐܡܪܐ ܝܠܗ ܥܒܕܐ ܝܠܗ اهتمام ܒܕܐܝܐ منطقة الشرق الأدنى ܒܨܘܪܬܐ ܓܘܢܝܬܐ، بصورة عامة، ܡܬܚܐ ܕܐܢܝ ܕܪܐ، ܡܬܚܐ ܕܪܐ 19. ܩܝܡܐ ܝܠܗ ܥܒܕ ܠܗ دراسة ܡܢ ܟܠܗ ܓܒܢ̈ܐ، ܐܢ ܐܣܘܪ̈ܐ ܒܪܝܐ، ܐܢ ܐܣܘܪ̈ܐ ܓܘܝܐ. ܬܡܐ ܡܢܕܝ ܩܕܡܝܐ ܒܐܡܪܐ ܝܠܗ ܣܒܒ ܐܝܬ ܗܘܐ ܠܗ مصالح اقتصادية ܓܘ ܕܐܝܐ دولة. ܐܚܢܝ ܝܕܥܚ ܗܠ ܐܕܝܘܡ ܩܕ ܐܢܐ ܟܠܗ ܐܬܪ̈ܘܬܐ ܘܟܠܗ ܟܘܬܫ̈ܐ ܘܟܠܗ ܐܢܐ ܟܘܫܝܬ̈ܐ ܕܝܠܗ ܗܘܝܐ ܘܫܪܐ ܝܠܗ ܪܫ ܕܐܝܐ منطقة، ܣܒܒ ܐܝܐ ܝܠܗ منطقة ܪܒܐ زنجن، ܐܝܬ ܠܗ ܪܒܐ ܡܥܠܐ، ܐܝܬ ܠܗ ܪܒܐ موارد ܡܢ ܢܘܛܐ، ܡܢ غاز، ܡܢ ܦܪܙܠܐ، ܡܢ ܫܚܪܐ، ܟܠܗ ܐܢܐ معادن ܐܝܬܠܢ ܓܘ ܕܐܝܐ منطقة. ܦܐ ܗܡܫܐ ܐܝܬ ܗܘܐ ܠܗ مصالح اقتصادية ܠܐܟܐ ܐܢܐ ܐܬܪ̈ܘܬܐ. ܗܪ ܗܕܟ ܒܐܡܪܐ ܝܠܗ ܐܢܐ ܡܟܬܒܢ̈ܐ ܝܘܪܘܦܢܝ̈ܐ ܥܒܝܕܐ ܝܠܗ اهتمام ܩܕ ܡܚܙܘܝܐ ܝܠܗ ܐܝܐ ܐܡܦܪܛܘܪܘܬܐ ܥܘܬܡܢܝܬܐ. ܕܐܟܝ ܗܘܐ ܡܚܙܘܝܐ ܗܘܐ ܩܕ ܐܘܐ ܝܗܘܐ ܦܝܫܬܐ ܡܚ مظهر ܐܡܪܚ ܗܘܐ ܠܗ ܓܒܪܐ ܡܪܝܥܐ. ܝܥܢܝ ܠܐܕܝܘܡ ܡܦܠܚܝ ܠܗ مصطلح ܩܕ ܐܡܪܝ ܐܘܚܕܢܘܬܐ ܥܘܬܡܢܝܬܐ ܝܗܘܐ ܐܝܟ ܓܒܪܐ ܕܝܗܘܐ ܙܝܪܐ ܟܪܫ ܚܝܠܐ ܕܝܗ ܘܚܪܬܐ ܝܠܗ ܡܪܥܐ. ܝܥܢܝ ܐܟܐ ܡܕܡܘܝܐ ܝܠܗ ܠܐܢܐ ܡܟܬܒܢ̈ܐ ܝܘܪܘܦܢܝ̈ܐ ܐܡܦܪܛܘܪܘܬܐ ܥܘܬܡܢܝܬܐ ܒܥܕܢܐ ܕܝܠܗ ܦܝܫܐ ܡܚܝܠܬܐ ܠܐܘܐ ܓܒܪܐ ܕܝܗܘܐ ܓܢܒܪܐ ܘܙܝܪܐ ܚܪܬܐ ܐܦܢ ܐܝܬ ܗܘܐ ܠܗ ܫܠܝܛܘܬܐ، ܐܝܬ ܗܘܐ ܠܗ ܐܪܥܬܐ ܪܘܝܚܐ ܚܘܬ ܫܠܛܢܬܐ ܕܝܗ، ܐܝܢܐ ܚܪܬܐ ܦܝܫܐ ܝܠܗ ܡܚ ܓܒܪܐ ܡܪܝܥܐ. ܗܪ ܗܕܟ ܒܐܡܪܐ ܝܠܗ ܐܦ ܚܘܕܬ ܠܗ ܐܢܐ ܝܘܪܘܦܢܝ̈ܐ ܥܠ ܝܨܝܦܘܬܐ ܩܢܘܡܝܬܐ ܠܐܘܚܕܢܘܬܐ ܕܡܕܢܚܐ ܬܚܬܝܐ، ܐܝܟ ܢܦܠܬܐ ܕܦܢܝܬܐ ܥܠ ܐܘܪ̈ܚܬܐ ܬܓܪ̈ܝܐ ܬܒܝܠܝ̈ܐ. ܝܥܢܝ ܐܝܐ منطقة ܡܨܚ ܕܐܡܪܚ ܝܠܗ ܪܒܐ، ܝܠܗ محور التجارة، ܝܠܗ ܣܪܢܐ ܕܬܓܪܘܬܐ ܬܒܝܠܝܬܐ. ܡܢ ܝܡܐ ܕܐܝܬܠܗ ܡܢ ܐܘܪ̈ܚܬܐ ܬܓܪ̈ܝܐ ܕܝܗ، ܝܥܢܝ ܐܦ ܐܢ ܐܬܚ ܚܙܚ ܩܕ ܐܢܐ ܐܬܪ̈ܘܬܐ ܝܘܪܘܦܢܝ̈ܐ ܐܦ ܐܝܓܗ ܕܒܥܝ ܡܛܝ ܗܘܘ ܠܨܝܢ ܘܗܢܕ، ܟܠܗ ܥܒܪܝ ܗܘܘ ܓܘ ܕܐܝܐ ܦܢܝܬܐ ܕܡܕܢܚܐ ܬܚܬܝܐ، ܗܠ ܐܝܓܗ ܕܡܛܝ ܗܘܘ ܠܐܢܝ ܐܬܪ̈ܘܬܐ ܩܕ ܥܒܕܝ ܗܘܘ ܬܓܪܘܬܐ ܡܢܝܗܝ. ܚܪܬܐ ܒܐܡܪܐ ܝܠܗ ܫܘܪܐ ܠܗ ܬܚܡܘܢܐ ܡܢ ܫܘܪܝܐ ܕܕܪܐ 19 ܬܪܡܝܬܐ ܣܪܛ ܦܢܝܬܐ ܕܡܕܢܚܐ ܬܚܬܝܐ ܘܩܢܝܬܝܗܝ ܓܘ ܗܢܕ. ܝܥܢܝ ܡܫܘܪܝ ܠܗ ܬܚܡܘܢܐ ܐܢܐ ܝܘܪܘܦܢܝ̈ܐ ܩܕ ܐܝܐ منطقة الشرق الأدنى ܒܥܝ ܬܣܪܝ ܗܘܘ ܠܗ ܒܕܐܢܝ ܐܪ̈ܥܬܝܐ ܕܐܝܬ ܗܘܐ ܠܗ ܓܘ ܗܢܕ. ܒܐܘܪܚܐ ܕܡܘܕܝ؟ ܕܐ ܐܡܪܚ ܡܠܚܘܬܐ، ملاحة البحرية، ܐܘ ܒܐܘܪܚܐ ܕܣܥܪܬܐ ܕܣܟܐ ܕܦܪܙܠܐ، ܐܘ ܐܢܐ قنوات ܐܡܪܚ ܕنقل. ܦܡܓܪܘܒܐ ܝܗܘܐ ܡܢ ܫܘܪܝܐ ܕܕܪܐ ܕ19 ܩܕ ܐܢܐ ܐܣܪܝ ܗܘܘ ܠܗ ܦܢܝܬܐ ܕܡܕܢܚܐ ܬܚܬܝܬܐ ܦܢܝܬܝܗܝ ܓܘ ܗܢܕ، ܐܡܝܪܢ ܒܐܘܪܚܐ ܕܡܠܚܘܬܐ ܝܡܝܬܐ، ܐܘ ܣܟܐ ܕܦܪܙܠܐ، ܐܘ ܩܢܝܐ، ܬܓܪܘܬܐ. ܚܪܬܐ ܒܐܡܪܐ ܝܠܗ ܓܘ ܕܪܐ ܕ19 ܫܘܡܗ ܠܗ ܕܝܠܝܬ̈ܐ ܕܗܢܝܢܐ ܫܥܡܪܝܐ ܣܝܣܝܐ ܡܢ ܓܒܐ ܘܨܘܒܬ̈ܐ ܕܫܘܚܡܠܐ. ܝܥܢܝ ܐܢܐ ܟܬܒܝܬ̈ܐ ܥܒܝܕܐ ܝܠܗ ܩܝܡܐ ܝܠܗ ܥܒܕܐ اهتمام ܒܕܐܝܐ ܕܐܟܝ ܡܨܝ ܗܘܐ ܕܥܒܕܝ ܗܘܐ مصالح ܕܝܗ الاستعمارية السياسية. ܝܥܢܝ ܕܐܟܝ ܡܨܝ ܡܫܠܛܢܝ ܠܗ ܐܝܐ ܦܢܝܬܐ ܡܢ ܓܒܐ، ܗܪ ܗܕܟ ܩܝܡܐ ܝܠܗ ܥܒܕܐ اهتمام ܕܐܟܝ ܡܨܝ ܕܥܒܕܝ ܗܘܐ ܠܗ استثمار اقتصادي ܐܝܐ منطقة ܡܢ ܓܒܐ ܐܚܪܢܐ. ܐܝܢܐ ܐܬ ܚܙܚ ܐܢܐ ܟܬܒ̈ܐ ܐܝܟ ܕܝܠܗ ܐܬܝܐ ܡܨܘܬܐ ܒܣ ܕܐܝܐ منطقة. ܒܐܡܪܐ ܝܠܗ ܡܘܢܫܐ ܝܠܗ ܩܕ شعوب ܕܚܝܐ ܓܘ ܕܐܝܐ ܦܢܝܬܐ ܝܠܗ ܡܢ شعوب ܐܡܪܚ العريقة، ܝܠܗ شعوب قديمة، ܐܢܐ ܚܝܘܬܐ ܡܐܟܐ ܝܠܗ ܦܠܝܛܬܐ. ܒܐܡܪܐ ܝܠܗ ܐܢܐ ܠܐ ܡܨܘܬܝ ܒܣ ܕܐܢܐ ܐܢܫ̈ܐ، ܕܐܟܝ ܗܘܐ، ܡܐܟܐ ܗܘܐ، ܡܘܕܝ ܗܘܐ، ܐܝܟܢܝܘܬܐ ܡܪܕܘܬܢܝܬܐ ܘܐܩܢܘܡܝܬܐ ܘܟܢܘܫܝܝܬܐ. ܐܠܐ ܒܣ ܡܨܘܬܐ ܗܘܐ ܒܣ ܡܘ ܐܝܬ موارد ܠܐܟܐ ܘܡܘ ܐܝܬ ܗܢܝܢܐ ܘܕܐܟܝ ܝܠܗ، ܝܥܢܝ ܐܟܐ ܡܚܙܘܝܐ ܝܠܗ ܓܘ ܕܐܢܐ ܬܫܪܪ̈ܐ ܕܝܗ، ܐܢܐ ܝܠܗ ܐܬܝܐ ܐܟܐ ܩܐ ܒܣ ܕܐܡܪܚ ܗܢܝܢܐ ܓܢܗ، ܘܠܝܬ ܠܗ، ܘܠܐ ܝܠܗ ܥܒܕܐ ܐܝܐ ܨܝܦܘܬܐ ܚܝܘܬܐ ܕܐܢܐ ܐܢܫ̈ܐ ܕܚܝܝ ܗܘܘ ܓܘ ܕܐܝܐ ܡܕܝܢܬܐ، ܓܘ ܕܐܝܐ ܦܢܝܬܐ ܡܦܚܠܬܐ. ܕܐܬ ܚܙܚ ܐܝܬ ܗܘܐ ܠܢ ܚܕܐ ܡܥܒܪܬܐ ܐܚܪܬܐ ܗܪ ܦܝܫܐ ܝܠܗ ܡܘܬܒܬܐ ܠܐܟܐ، ܐܡܝܪܢ ܐܝܢܐ ܗܘܐ ܡܕܢܚܐ ܬܚܬܝܐ ܝܢ ܡܕܢܚܐ ܡܨܥܝܐ. ܡܥܒܪܬܐ ܕܡܕܢܚܐ ܡܨܥܝܐ، ܒܐܡܪܐ ܝܠܗ ܒܘܫ ܚܕܬܐ، ܝܥܢܝ ܡܘܦܠܚ ܠܗ ܠܗܝ، ܐܝܡܢ ܝܠܗ ܡܘܦܠܚ ܠܗ؟ ܒܐܡܪܐ ܝܠܗ ܡܘܦܠܚ ܠܗ العسكريين، خاصة ܒܬܪ ܩܪܒܐ ܬܒܝܠܝܐ ܩܕܡܝܐ. وأول مرة ܕܝܠܗ ܡܦܠܘܚ ܠܗ ܐܝܐ، ܐܘܐ مصطلح ܡܕܢܚܐ ܡܨܥܝܐ، ܐܕܝܘܡ ܒܘܫ ܡܦܠܚܚ ܠܗ. ܠܓܗܐ ܩܕܡܝܬܐ ܡܦܠܘܚ ܠܗ ܝܠܗ ܓܘ تقارير ܕܝܗ كولونيل ܗܢܠ قنصل بريطانيا بمسقط. ܝܥܢܝ ܐܢܝ ܝܠܗ ܩܕܡܝܐ ܕܝܠܗ ܡܘܦܠܚ ܠܗ، ܝܗܘܐ ܐܘܐ كولونيل ܗܢܠ ܝܗܘܐ قنصل ܒܪܝܛܢܝܐ ܐܟܐ ܓܘ ܡܣܩܛ. ܡܣܩܛ ܝܠܗ عاصمة السلطنة العمان. ܡܬܚܐ ܕܙܒܢܐ محمد علي وسعيد بن سلطان. ܝܥܢܝ ܡܘܦܠܚ ܠܗ ܠܒܕܢܐ ܕܐܘܐ محمد علي ܓܘ مصر ܘܗܪ ܗܕܟ سعيد بن سلطان. ܚܪܬܐ ܕܐܬ ܚܙܚ ܐܘܐ ܡܕܢܚܐ ܬܚܬܝܐ، ܝܢ ܡܕܢܚܐ ܡܨܥܝܐ. ܝܠܗ ܡܘܕܝ؟ ܐܡܪܐ ܝܠܗ ܝܠܗ ܬܪܬܝ ܡܥܒܪܝܬ̈ܐ، ܝܠܗ ܬܪܝ مصطلحات ܪܒܐ ܩܘܪܒܐ. ܐܝܢܐ ܐܡܪܐ ܝܠܗ ܠܐ ܝܠܗ مطلقة. ܐܡܪܐ ܝܠܗ ܡܥܒܪܬܐ ܠܐ ܝܠܗ ܫܠܡܐ ܐܝܟ ܡܥܒܪ، ܝܥܢܝ ܐܝܓܗ ܕܐܡܪܚ ܡܨܥܐ ܕܐܣܝܐ، ܝܠܗ ثابت، ܝܕܥܚ ܐܢܝ ܝܠܗ دول ܕܝܠܗ ܢܦܠܝ ܓܘ ܡܨܥܐ ܕܐܣܝܐ. ܘܐܡܪܐ ܝܠܗ ܐܘܣܡܐ ܡܢ ܡܕܝܠܢ̈ܐ، ܢܩܒ ܐܦܓܢܣܬܢ ܝܠܗ، ܝܥܢܝ ܚܕܟܡܐ ܐܡܪܝ ܩܕ ܐܦܓܢܣܬܢ ܝܠܗ ܡܢ ܕܐܢܐ مناطق ܡܕܢܚܐ ܬܚܬܝܐ ܐܘ ܡܕܢܚܐ ܡܨܥܝܐ. ܘܣܗܡܐ ܐܚܪܢܐ ܢܩܒ ܟܫܡܝܪ. ܝܥܢܝ ܚܕܟܡܐ ܐܡܪܝ ܐܦ ܟܫܡܝܪ ܝܠܗ تابع ܕܐܢܐ. ܣܗܡܐ ܚܕ ܕܩܘܛܢܝܘܬܐ ܕܚܘܝܕܐ ܣܘܒܝܬܝܐ ܡܫܠܡܢܐ ܝܠܗ ܣܗܡܐ ܡܢ ܦܢܝܬܐ ܕܐܣܝܐ ܡܨܥܝܐ. ܦܚܠܬܐ. ܐܟܐ، ܐܝܟ ܕܝܘܚ ܡܨܘܬܐ ܕܝܘܚ ܐܡܪܐ، ܐܢ ܐܡܪܚ ܡܨܥܐ ܕܐܣܝܐ، ܠܐ ܝܠܗ ܚܕ مصطلح ܐܦ ܚܕ ثابت. ܝܥܢܝ ܩܐ ܛܘܦܣܐ ܚܕܟܡܐ ܐܦܓܢܣܬܢ ܚܫܒܝ ܠܗ ܡܢ ܕܐܢܐ ܐܬܪ̈ܘܬܐ ܕܝܠܗ ܓܘ ܡܨܥܐ ܕܐܣܝܐ. ܚܕܟܡܐ ܚܫܒܝ ܟܫܡܝܪ ܐܝܐ ܕܐܝܬ ܟܘܬܫܐ ܐܠܗ ܕܝܗ ܒܝܠ ܗܢܕ ܒܝܠ ܦܟܣܬܢ ܘܗܪ ܗܕܟ ܨܝܢ. ܨܝܢ ܐܝܬ ܠܗ ܕܝܗ ܚܕ ܣܗܡܐ ܡܢܗ ܕܝܗ، ܐܕܝܘܡ ܟܘܬܫܐ ܝܠܗ ܐܡܝܢܝܐ ܒܝܠ ܦܟܣܬܢ ܒܝܠ ܗܢܕ. ܚܕܟܡܐ ܐܝܓܗ ܕܐܡܪܚ ܡܨܥܐ ܕܐܣܝܐ ܡܥܒܪܐ ܐܦ ܩܘܛܢܝܘܬܐ ܕܚܘܝܕܐ ܣܘܒܝܬܝܐ ܡܫܠܡܢܐ. ܝܥܢܝ ܐܢܐ ܐܬܪ̈ܘܬܐ تابع ܚܘܝܕܐ ܣܘܒܝܬܝܐ ܕܝܠܗ ܡܫܠܡܢ̈ܐ، ܐܦ ܐܢܐ ܐܡܪܝ ܝܠܗ ܚܕ ܣܗܡܐ ܡܢ ܦܢܝܬܐ ܕܡܕܢܚܐ ܡܨܥܝܐ. ܕܐܬܚ ܚܙܚ ܐܘܚܕܢܘܬܐ ܥܘܬܡܢܝܬܐ ܘܐܣܘܪܐ ܒܐܘܚܕܢܘܬܐ ܝܘܪܘܦܢܝܐ. ܩܡܘܕܝ ܐܝܬܠܢ ܐܟܐ مهم ܝܠܗ ܐܝܐ ܫܢܬܐ ܪܒܐ، 1453؟ ܩܡܘܕܝ ܝܠܗ مهم، خاصة ܝܘܡܐ ܕ29 ܒ5 1453؟ ܐܡܪܐ ܝܠܗ ܦܝܫܐ ܡܚܘܫܒܢܬܐ ܚܕܐ ܫܢܬܐ ܢܘܩܙܬܐ ܫܘܚܠܦܐ ܐܢܢܩܝܬܐ ܓܘ ܐܣܘܪ̈ܐ ܒܝܢ ܡܕܢܚܐ ܘܡܥܪܒܐ. ܩܡܘܕܝ ܫܢܬܐ ܕ1453 ܦܝܫܐ ܝܠܗ ܡܚܘܫܒܢܬܐ، ܐܡܪܚ نقطة مهمة ܓܘ تغيير ܕܐܣܘܪ̈ܐ ܒܝܠ ܡܕܢܚܐ ܘܡܥܪܒܐ؟ ܣܒܒ ܓܘ ܕܐܝܐ ܫܢܬܐ ܝܠܗ ܢܦܠܐ ܩܘܣܛܢܛܝܢܝܐ ܥܠ ܐܝܕܐ ܕܡܚܡܕ فاتح، ܘܐܬܝܐ ܝܠܗ ܥܘܬܡܢܝܐ، ܥܒܪܐ ܝܠܗ ܠܐܣܛܢܒܘܠ ܘܦܬܚ ܠܗ، ܘܦܬܝܚ ܠܗ ܬܪܥܐ ܕܬܝܡܢܐ ܕܝܘܪܘܦ ܦܬܐ ܕܚܝܠܘ̈ܬܐ ܥܘܬܡܢܝ̈ܐ. ܝܥܢܝ ܬܝܡܢܐ ܕܝܘܪܘܦ ܡܨܐ ܠܗ ܩܕ ܡܛܐ ܐܠܗ ܥܘܬܡܢܝ̈ܐ، خاصة ܓܝܣܐ ܕܝܗܝ، ܛܥܐ ܠܗ ܒܙܘܥܦܝܗܝ ܒܫܘܪܝܐ ܕܕܪܐ 16 ܫܘܠܐ ܕܒܝܢܐ ܘܬܚܘܒܐ ܕܦܘܠܘܢܝܐ. ܝܥܢܝ ܥܘܬܡܢܝ̈ܐ ܐܬܐ ܠܗ ܡܫܠܛܘܢܐ ܝܠܗ ܥܠ ܕܐܝܐ ܟܠܗ ܦܢܝܬܐ ܡܢ ܕܒܩܚ ܡܢ ܬܘܪܟܝܐ ܗܠ ܐܝܓܗ ܕܡܛܚ ܠحدود ܕܒܝܢܐ، ܝܢ حدود النمسا، ܦܘܠܘܢܝܐ. ܟܠܗ ܦܝܫܐ ܝܠܗ ܬܚܘܬ ܫܠܛܢܬܐ ܕܐܢܝ ܥܘܬܡܢܝ̈ܐ. ܘܐܢ ܥܘܬܡܢܝ̈ܐ ܗܘܐ ܡܨܝܐ ܦܬܝܚ ܠܗ ܒܝܢܐ، ܐܕܝܘܡ ܝܘܡܐ ܡܫܠܡܢܘܬܐ ܬܐ ܡܣܝܛܪܬܐ ܠܟܠܗ ܕܘܢܝܐ، ܝܥܢܝ ܟܠܗ ܕܘܢܝܐ ܬܐ ܦܝܫܐ ܡܫܠܡܢ̈ܐ ܩܕ ܗܘܐ ܡܨܝܐ ܣܝܛܪܝ ܗܘܘ ܐܠܗ. ܐܠܐ ܗܘ ܡܢܕܝ ܕܝܠܗ ܟܠܝܐ ܩܐ ܦܪܣܬܐ ܕܐܝܐ ܥܘܬܡܢܝ̈ܐ، ܦܪܣܬܐ ܕܫܘܠܛܢܝܗܝ ܓܘ ܟܠܗ ܬܒܝܠ، ܝܗܘܐ ܠܐ ܝܠܗ ܡܨܝܐ ܩܕ ܩܪܡܝ ܩܐ، ܐܡܪܚ ܩܐ ܓܝܣܐ ܢܡܣܘܝܐ ܘܕܝܪܐ ܝܠܗ ܚܕܐ ܓܗܐ ܐܚܪܬܐ ܠܒܬܪܐ. ܕܐܬ ܚܙܚ ܡܘܕܝ ܗܘܐ ܦܠܛܐ ܕܦܬܚܬܐ ܕܩܘܣܛܢܛܝܢܝܐ، ܝܥܢܝ ܡܘܕܝ ܗܘܐ نتائج ܦܬܚܬܐ ܕܩܘܣܛܢܛܝܢܝܐ. ܡܢ ܦܠܛܐ ܕܦܬܚܬܐ ܕܩܘܣܛܢܛܝܢܝܐ ܝܗܘܐ ܦܪܩܬܐ ܕܐܡܦܪܛܘܪܘܬܐ ܒܝܙܢܛܝܬܐ، ܐܡܦܪܛܘܪܘܬܐ ܪܗܘܡܝܬܐ ܡܕܢܚܝܬܐ، ܕܝܗܘܐ ܒܚܘܣ ܥܡ ܐܡܦܪܛܘܪܘܬܐ ܡܥܪܒܝܬܐ ܦܦܝܬܐ. ܐܝܟ ܘܣܬܐ ܕܥܪܩ ܚܘܠܦܐ ܬܘܕܝܬܢܝܐ ܘܪܢܝܐ ܒܝܢ ܬܪܘܝ ܥܕܬ̈ܐ ܡܕܢܚܝܬܐ ܡܥܪܒܝܬܐ. ܝܥܢܝ ܡܢ ܦܠܛܐ ܕܦܬܚܬܐ ܕܩܘܣܛܢܛܝܢܝܐ، ܐܝܐ إمبراطورية البيزنطية، ܐܡܪܚ ܗܘܐ ܠܗ الإمبراطورية الرومانية الشرقية، ܗܡܫܐ ܝܗܘܐ ܕܐܟܝ ܝܗܘܐ ܓܘ تزاحم ܡܢ ܐܡܦܪܛܘܪܘܬܐ ܡܥܪܒܝܬܐ ܦܦܝܬܐ. ܕܡܘܕܝ؟ ܣܒܒ ܐܡܪܐ ܝܠܗ ܐܝܬ ܗܘܐ اختلاف ديني وفكري ܒܝܢ ܬܪܘܝ ܥܕܬ̈ܐ ܡܕܢܚܝܬܐ ܡܥܪܒܝܬܐ. ܝܥܢܝ ܗܠ ܐܕܝܘܡ كنيسة المشرق ܐܝܬ ܠܗ خلافات ܡܢ ܕܐܢܝ كنائس الغربية. ܗܪ ܗܕܟ ܐܟܐ، ܩܡܘܕܝ ܗܘܐ ܐܝ ܐܡܦܪܛܘܪܘܬܐ ܪܗܘܡܝܬܐ ܐܝܬ ܗܘܐ ܠܢ ܡܕܢܚܝܬܐ ܕܗܘܐ عاصمة ܕܝܗ ܒܝܙܢܛܝܐ ܝܢ قسطنطينية، ܘܐܡܦܪܛܘܪܘܬܐ ܡܥܪܒܝܬܐ ܕܗܘܐ عاصمة ܕܝܗ ܪܘܡܐ. ܣܒܒ ܡܬܒܐ ܗܘܐ ܓܘܪܬܐ، ܡܬܒܐ ܗܘܐ ܪܘܝܚܬܐ ܫܠܝܛܘܬܐ ܕܥܒܕܢܘܬܐ ܪܗܘܡܝܬܐ، ܡܗܕܟ ܐܝܬ ܗܘܐ ܠܗ ܬܪܬܝ ܐܪܫܟܝܬ̈ܐ. ܕܐ ܓܘ ܡܕܢܚܐ ܕܝܗܘܐ ܩܘܣܛܢܛܝܢܝܐ ܝܢ ܒܝܙܢܛܝܐ، ܘܪܘܡܐ ܕܝܗܘܐ ܓܘ ܡܥܪܒܐ. ܗܪ ܗܕܟ، ܐܢܐ ܐܘܪ̈ܚܬܐ ܬܓܪ̈ܝܐ ܐܢܢܩܝ̈ܐ ܕܢܦܠܝ ܓܘ ܥܝܪܩ ܘܒܪܩܩܐ ܥܪܒܝܐ، ܢܦܝܠܐ ܝܠܗ ܟܠܗ ܦܝܫܐ ܝܠܗ ܬܚܘܬ ܫܠܛܢܬܐ ܥܘܬܡܢܝܬܐ. ܝܥܢܝ ܒܬܪ ܢܦܠܬܐ ܕܩܘܣܛܢܛܝܢܝܐ ܡܨܝ ܠܗ ܡܫܠܛܢܝ ܥܠ ܕܐܢܐ ܐܘܪ̈ܚܬܐ ܬܓܪ̈ܝܐ. ܬܠܬܐ، ܫܪܝܬܐ ܕܡܐ ܦܝܫ ܠܗ ܝܕܝܥܐ ܒܨܒܘܬܐ ܕܡܕܢܚܐ ܟܒܫܬܐ ܕܬܘܪܟܝܐ ܠܩܘܣܛܢܛܝܢܝܐ، ܩܡ ܗܝܪܝ ܫܠܛܢܬܐ ܥܠ ܐܓܢܐ ܕܢܗܪܐ ܕܕܢܘܒ. ܐܢ ܐܬ ܚܙܚ، ܝܥܢܝ ܐܝܐ ܫܠܛܢܬܐ ܕܐܢܐ ܬܘܪܟܝܐ ܠܩܘܣܛܢܛܝܢܝܐ ܡܨܝܐ ܝܠܗ ܩܕ ܡܫܠܛܢܝ ܥܠ ܐܬܪ̈ܘܬܐ ܕܢܦܠܝ ܗܘܘ ܥܠ ܢܗܪܐ ܕܕܢܘܒ. ܐܘܐ ܕܢܘܒ ܐܡܪܝ ܠܗ نهر العواصم. ܐܡܪܝ ܠܗ نهر العواصم، ܣܒܒ ܥܒܪ ܓܘ ܬܡܢܝܐ دول، ܘܡܢ ܐܫܬܐ دول ܥܒܪ ܓܘ عواصم ܕܝܗܝ. ܥܒܪ ܓܘ عاصمة ܒܝܢܐ، ܕܝܠܗ عاصمة ܕܢܡܣܐ، ܥܒܪ ܓܘ ܒܪܬܝܣܠܒܐ، ܕܝܠܗ عاصمة ܕܣܠܘܒܩܝܐ، ܥܒܪ ܓܘ ܒܘܕܐܦܫܬ، ܕܝܠܗ عاصمة ܕܗܢܓܪܝܐ، ܘܥܒܪ ܓܘ ܒܠܓܪܕ، ܝܢ ܒܠܓܪܕ، ܕܝܠܗ عاصمة ܕܨܪܒܝܐ. ܦܡܗܕܟ ܐܘܐ ܩܪܝ ܠܗ، ܐܡܪܚ نهر العواصم. ܗܪ ܗܕܟ، ܐܝܬ ܗܘܐ ܠܢ ܫܠܛܢܬܐ ܥܘܬܡܢܝܬܐ ܝܡܝܬܐ ܥܠ ܐܓܢܐ ܕܝܡܐ ܡܨܥܝܐ، ܝܥܢܝ ܟܬܝܪܐ ܡܫܠܛܢܐ ܥܠ حوض نهر المتوسط، ܡܨܝܐ ܝܠܗ ܡܫܠܛܢܐ ܥܠ أسس البحرية ܓܘ ܓܪܝܬ ܘܩܘܒܪܘܣ. ܓܪܝܬ ܝܠܗ ܓܘ جزيرة ܓܘ يونان، ܝܠܗ أكبر جزيرة يونانية، خامس أكبر جزيرة ܓܘ بحر المتوسط. ܘܗܪ ܗܕܟ، ܐܝܬܠܢ ܐܝ ܩܘܒܪܘܣ ܐܕܝܘܡ ܕܝܠܗ دولة مستقلة، ܐܦܢ ܝܠܗ جزيرة ܕܝܠܗ عاصمة ܕܝܗ ܢܝܩܘܣܝܐ، ܕܝܠܗ ܡܢ ܕܐܢܝ دول ܪܒܐ ܫܡܗ̈ܐ. ܕܐܬ ܚܙܚ القضية الشرقية، ܨܒܘܬܐ ܡܕܢܚܝܬܐ. ܐܡܪܐ ܝܠܗ ܫܘܪܐ ܠܗ ܟܠܝܬܐ ܕܬܘܪܟܝܐ ܡܪܘܚܬܐ ܐܝܡܢ ܩܛܝܪ ܠܗ ܥܡ ܢܡܣܐܘܝܘܬܐ Treaty of Truk ܒܫܢܬܐ ܕ1606. ܝܥܢܝ ܬܘܪܟܝܐ ܗܠ ܫܢܬܐ ܕ1606 ܗܡܫܐ ܝܗܘܐ ܪܘܚܐ، ܝܥܢܝ ܝܗܘܐ زيادة ܡܨܚ ܐܡܪܚ ܫܛܝܚܘܬܐ ܕܐܘܚܕܢܘܬܐ ܕܝܗ ܥܠ حساب ܕܐܢܝ ܐܚܪ̈ܢܐ. ܐܠܐ ܗܘܝܘܬܐ Treaty of Truk ܫܢܬܐ ܕ1606 ܡܘܟܠܬ ܠܗ ܐܝܐ ܪܘܚܬܐ ܕܐܢܝ ܥܘܬܡܢܝ̈ܐ. ܐܡܪܐ ܝܠܗ ܚܪܬܐ ܐܢܝ ܥܘܬܡܢܝ̈ܐ ܒܠܐ ܝܠܗ ܡܚܝܠܘܬܝܗܝ ܙܒܘܢܘܬܝܗܝ ܩܡ ܪܘܣܝܐ، ܒܬܪ ܕܝܠܗ ܦܝܫܐ ܩܛܝܪܬܐ ܗܘܝܘܬܐ ܕܟܪܠܘܒܝܬܣ ܒܫܢܬܐ ܕܟܡܐ؟ ܒܫܢܬܐ ܕ1699. ܝܥܢܝ ܗܘܝܘܬܐ ܕܟܪܠܘܒܝܬܣ ܝܗܘܐ ܡܢ ܒܝܠ ܥܘܬܡܢܝ̈ܐ ܘܡܢ ܒܝܠ ܪܘܣܝܐ. ܒܬܪ ܩܪܒܐ ܕܥܒܝܕ ܠܗ ܣܝܥܬܐ ܡܩܘܕܫܬܐ ܕܪܩܘܒܠ ܐܘܚܕܢܘܬܐ ܥܘܬܡܢܝܬܐ. ܐܝܐ ܣܝܥܬܐ ܡܩܘܕܫܬܐ ܕܗܘܐ ܦܝܫܐ العصبة ܐܡܪܚ المقدسة، ܝܗܘܐ ܚܕ تحالف قوة أوروبية ܡܢ ܗܒܣܒܘܪܓ ܗܘܐ، ܝܥܢܝ ܢܡܣܐ ܘܦܘܠܢܕܐ ܘܠܝܬܘܢܝܐ ܘجمهورية بندقية ܓܘ ܐܝܛܠܝܐ ܘاتحاد روسي، ܐܢܐ ܟܠܗ ܟܦܝܫܐ ܝܢܐ ܡܚܕܕܐ، ܐܡܪܝ ܗܘܘ ܠܗ ܣܝܥܬܐ ܡܩܘܕܫܬܐ ܘܝܠܗ ܠܒܝܫܐ ܕܪܩܘܒܠ ܐܘܚܕܢܘܬܐ ܥܘܬܡܢܝܬܐ. ܒܐܡܪܐ ܝܠܗ ܐܦܢ ܩܢܝܬ̈ܐ ܕܥܘܬܡܢܝ̈ܐ ܓܪܝܚ ܠܗܘܢ ܡܘܪ̈ܝܐ ܚܝܠܢ̈ܐ ܒܝܢ ܐܘܚܕܢܘ̈ܬܐ ܝܘܪܘܦܝ̈ܐ ܓܘܪ̈ܐ، ܦܪܝܫܐܝܬ ܒܝܢ ܪܘܣܝܐ ܘܦܪܢܣܐ ܘܒܪܝܛܢܝܐ. ܝܥܢܝ ܐܬܚ ܚܙܚ ܐܡܪܚ ܐܢ ܕܘܟܢ̈ܐ، ܐܢ ܐܪܥܬ̈ܐ ܕܐܢܐ ܥܘܬܡܢܝ̈ܐ، ܗܘܝܐ ܝܠܗ ܚܕ تنافس ܪܒܐ ܓܘܪܐ ܒܝܠܗ. ܒܝܠ ܕܐܢܝ ܘܕܐܢܝ ܗܘܝܐ ܝܠܗ ܚܕ تنافس ܒܝܠ ܪܘܣܝܐ ܘܦܪܢܣܐ ܘܒܪܝܛܢܝܐ. ܬܐ ܡܘܕܝ ܝܠܗ ܗܘܝܐ تنافس ܒܝܠ ܪܘܣܝܐ ܘܦܪܢܣܐ ܘܒܪܝܛܢܝܐ؟ ܣܒܒ ܒܐܡܪܐ ܝܠܗ ܠܐ ܝܠܗ ܡܣܘܙܓܪܐ ܥܠ ܬܪܡܝܬܐ ܕܦܠܚܬܐ. ܫܘܪܐ ܠܗ ܚܕܟܡܐ ܡܢܗ. ܝܥܢܝ ܕܐܬܐ ܡܢ ܦܠܘܝܐ ܝܠܗ ܐܢܐ ܩܢܝܬ̈ܐ ܕܐܪܥܬ̈ܐ ܥܘܬܡܢܝ̈ܐ. مثلا ܕܐܡܪܚ ܝܗܒܝ ܗܘܘ ܠܗ ܚܕ ܣܗܡܐ ܩܐ ܪܘܣܝܐ، ܐܡܪܐ ܗܘܐ ܠܗ ܐܚܢܝ ܠܐ ܒܥܝܚ ܠܗ ܗܘܐ. ܝܢ ܝܗܒܝ ܗܘܘ ܚܕ ܣܗܡܐ ܩܐ ܦܪܢܣܐ، ܐܡܪܝ ܐܚܢܝ ܠܐ ܒܥܝܚ ܠܗ. ܝܢ ܐܢܐ ܕܝܗܒܝ ܗܘܘ ܚܕ ܣܗܡܐ ܩܐ ܪܘܣܝܐ، ܦܪܢܣܐ ܐܡܪܐ ܐܚܢܝ ܒܥܝܚ، ܝܢ ܒܪܝܛܢܝܐ. ܦܠܐ ܐܬܝ ܗܘܐ ܚܕ اتفاق. ܦܐ ܐܘܐ ܡܘܪܝܐ، ܐܘܐ تنافس ܕܐܢܐ ܐܘܚܕܢܘ̈ܬܐ ܝܘܪܘܦܝ̈ܐ، ܦܠܝܛܬܐ ܝܠܗ ܚܕܐ قضية. ܡܐ ܐܡܪܝ ܗܘܘ ܠܗ؟ ܐܡܪܝ ܗܘܘ ܠܗ القضية الشرقية، ܣܒܘܬܐ ܡܕܢܚܝܬܐ. ܒܐܡܪܐ ܝܠܗ ܡܨܚ ܩܪܚ ܠܗ ܐܝܐ، ܐܘܐ ܡܝܕܥܬܐ ܝܠܗ ܩܛܪܐ ܦܠܝܛ ܠܗ ܡܢ ܚܝܠܘܬܐ ܕܐܘܚܕܢܘܬܐ ܥܘܬܡܢܝܬܐ. ܝܥܢܝ ܐܝ ܣܒܘܬܐ ܡܕܢܚܝܬܐ، ܐܝ قضية، ܡܐܝܟܐ ܝܠܗ ܐܬܝܬܐ؟ ܣܒܒ ܕܝܗ ܝܗܘܐ ܩܕ ܝܠܗ ܦܝܫܐ ܙܒܘܢ ܐܘܚܕܢܘܬܐ ܥܘܬܡܢܝܬܐ. ܘܐܘܐ ܡܘܪܝܐ ܒܪܐ ܠܗ ܡܢ ܐܘܚܕܢܘ̈ܬܐ ܝܘܪܘܦܝ̈ܐ ܩܕ ܡܦܠܝ ܗܘܘ ܠܗ ܩܢܝܬ̈ܐ. ܝܥܢܝ ܐܢܐ ܐܡܪܚ مكتسبات ܕܐܝܐ دولة العثمانية ܒܥܝ ܗܘܘ ܡܦܠܝ ܗܘܘ ܠܗ ܒܝܠ ܚܕܕܐ. ܒܣ ܐܟܐ ܐܝܬ ܚܕ ܡܢܕܝ مهم ܝܠܗ، ܒܐܡܪܐ ܝܠܗ ܐܘܐ ܡܝܕܥܬܐ، ܝܥܢܝ ܐܢ ܐܬܚ ܚܙܚ، ܒܐܡܪܐ ܝܠܗ ܐܝܐ ܡܝܕܥܬܐ ܕܝܢ، ܐܢ ܩܪܚ ܠܗ ܣܒܘܬܐ ܡܥܪܒܝܬܐ ܒܘܫ ܨܦܝܝ ܝܠܗ ܡܢ، ܝܥܢܝ ܒܘܫ ܕܪܣܬ ܝܠܗ ܡܢ ܩܪܚ ܠܗ ܣܒܘܬܐ ܡܕܢܚܝܬܐ. ܣܒܒ ܒܐܡܪܐ ܐܝܐ مشكلة ܝܗܘܐ ܒܝܠ دول الغربية، ܠܐ ܝܗܘܐ ܡܢ ܒܝܠ دول الشرقية. ܒܐܡܪܐ ܝܗܘܐ ܩܛܪܐ ܕܝܥܢܘ̈ܬܐ ܝܘܪܘܦܝ̈ܐ ܒܐܢܝ ܒܐܡܦܪܛܘܪܘܬܐ ܥܘܬܡܢܝܬܐ. ܐܢ ܐܬܚ ܚܙܚ ܐܘܚܕܢܘܬܐ ܥܘܬܡܢܝܬܐ ܘܢܡܣܐ. ܒܐܡܪܐ ܝܠܗ ܕܥܪܝ ܐܣܘܪ̈ܐ ܕܢܡܣܐ ܥܡ ܐܘܚܕܢܘܬܐ ܥܘܬܡܢܝܬܐ ܠܐܢܝ ܕܪܐ، ܕܪܐ ܕ15، ܝܥܢܝ ܕܪܐ ܕ15 ܐܝܬ علاقات ܒܝܠ ܢܡܣܐ ܘܒܝܠ ܐܘܚܕܢܘܬܐ ܥܘܬܡܢܝܬܐ. ܐܝܡܢ ܫܘܪܐ ܠܗ ܓܝܣܐ ܥܘܬܡܢܝܐ ܥܒܪܐ ܓܘ ܡܥܪܒܐ ܗܠ ܡܛܐ ܠܗ ܬܪܥܢ ܘܝܢ. ܝܥܢܝ ܥܘܬܡܢܝܐ ܐܝܬ ܐܡܝܪܢ ܐܝܬ ܝܠܗ ܡܫܠܛܢܐ ܝܠܗ ܥܠ ܟܠܗ ܗܠ ܓܕ ܝܠܗ ܡܛܝܐ ܬܪܥܢܐ ܕܘܝܢܐ. ܒܐܡܪܐ ܝܠܗ ܦܝܫܬܐ ܝܠܗ ܡܓܪ ܚܘܬ ܫܘܠܛܢܐ ܕܐܘܚܕܢܘܬܐ ܥܘܬܡܢܝܬܐ ܩܘܪܒܐ ܕܕܪܐ ܘܦܠܓܐ. ܝܥܢܝ ܐܘܚܕܢܘܬܐ ܥܘܬܡܢܝܬܐ ܫܘܠܛܢܐ ܝܠܗ ܥܒܝܕܐ ܝܠܗ احتلال ܬܐ ܡܓܪ ܩܘܪܒܐ ܕ150 ܫܢ̈ܐ. ܐܠܐ ܓܪܝܫ ܠܗ ܡܢܝܗܝ ܓܡܝܪܐܝܬ. ܐܝܡܢ ܝܠܗ ܓܪܝܫܐ ܬܡܐ؟ ܡܢ ܒܬܪ ܕܝܠܗ ܦܝܫܐ ܩܛܝܪܬܐ ܐܘܝܘܬܐ ܟܪܠܘܒܝܬܣ. ܕܐܡܝܪܢ ܕܝܠܗ ܦܝܫܬܐ ܩܛܝܪܬܐ 1699، ܝܥܢܝ ܒܬܪ ܐܘܝܘܬܐ ܕܟܪܠܘܒܝܬܣ، ܐܢܐ ܥܘܬܡܢܝ̈ܐ ܝܠܗ ܓܪܫܐ ܡܢ ܓܘ ܡܓܪ. ܬܘܩܠܐ ܕܝܗܘܐ ܠܗ ܬܝܡܢܐ ܡܕܢܚܐ ܬܟܠܗ ܒܡܬܚܐ ܕܕܪܐ ܥܠ ܬܠܬܐ ܐܘܚܕܢܘ̈ܬܐ. ܝܥܢܝ ܐܢ ܐܬܚ ܚܙܚ ܐܡܪܚ ܐܘܐ التوازن العالمي، التوازن الدولي، ܓܘ ܡܕܢܚܐ ܕܝܘܪܘܦ ܘܬܝܡܢܐ ܡܕܢܚܐ ܝܗܘܐ ܓܘ ܬܪܘܝ ܕܪ̈ܐ ܕ17 ܘ18 ܝܗܘܐ ܥܠ ܬܠܬܐ دول. ܐܢܝ ܝܗܘܐ ܐܘܚܕܢܘܬܐ ܥܘܬܡܢܝܬܐ، ܢܡܣܐ ܘܪܘܣܝܐ. ܝܥܢܝ ܐܢܐ ܬܠܬ ܝܗܘܐ مسيطرين، ܐܘܚܕܢܘܬܐ ܥܘܬܡܢܝܬܐ، ܢܡܣܐ ܘܪܘܣܝܐ. ܩܕ ܚܙܚ ܕܐܟܝ ܝܗܘܐ علاقات ܒܝܠ ܐܘܚܕܢܘܬܐ ܥܘܬܡܢܝܬܐ ܘܪܘܣܝܐ. ܒܐܡܪܐ ܪܘܣܝܐ ܢܝܫܐ ܕܝܗ، هدف ܕܝܗ ܝܗܘܐ ܡܘܕܝ؟ ܝܗܘܐ ܒܥܝܐ ܕܥܒܕܝ ܗܘܐ ܠܗ ܝܡܐ ܟܘܡܐ ܚܕܐ ܝܡܬܐ ܪܘܣܝܬܐ، ܝܥܢܝ ܒܥܝܐ ܦܝܫ ܗܘܐ ܚܕ بحر روسي. ܘܒܐܡܪܐ ܝܠܗ ܣܒܒ ܐܢ ܐܢܝ على أساس ܡܫܠܛܢܝ ܗܘܘ ܥܠ ܝܡܐ ܟܘܡܐ، ܡܨܝ ܗܘܘ ܡܫܠܛܢܝ ܗܘܘ ܥܠ ܦܢܝܬܐ ܫܘܩܝܐ ܒܐܢܢܩܝܐ ܒܐܡܦܪܛܘܪܘܬܐ ܥܘܬܡܢܝܬܐ. ܝܥܢܝ ܡܨܝ ܗܘܘ ܡܫܠܛܢܝ ܗܘܘ ܥܠ الإمبراطورية العثمانية، وخاصة الموارد، ܝܥܢܝ ܚܦܪ̈ܐ ܡܢܕܝܢ̈ܐ، ܘܝܠܗ ܐܘܪܚܐ ܐܢܢܩܝܬܐ ܠܡܝܐ ܕܝܡܐ ܡܨܥܝܐ ܫܚܝܢܐ. ܝܥܢܝ ܡܫܠܛܢܬܐ ܥܠ ܝܡܐ ܟܘܡܐ ܝܠܗ ܚܕܐ ܐܘܪܚܐ ܡܨܐ ܡܡܛܝܐ ܠܗ ܚܕܐ ܦܫܝܛܘܬܐ ܠܝܡܐ ܡܨܥܝܐ، ܝܥܢܝ ܡܝܐ ܕܝܡܐ ܡܨܥܝܐ ܫܚܝܢܐ. ܕܐܬܚ ܚܙܚ. ܐܝܬ ܗܘܐ ܠܢ ܚܕܐ ܐܘܝܘܬܐ ܦܝܫܐ ܝܠܗ ܩܛܝܪܬܐ، ܐܡܪܝ ܗܘܘ ܠܗ ܟܘܟܐ ܟܝܢܪܓܝ. ܐܝܐ ܟܘܟܐ ܟܝܢܪܓܝ ܐܝܟܐ ܝܠܗ؟ ܝܠܗ ܚܕܐ ܩܪܝܬܐ، ܚܕܐ ܡܬܐ ܐܟܐ ܢܦܠܐ ܠܢ ܓܘ ܒܠܓܪܝܐ. ܐܝܐ ܐܘܝܘܬܐ ܕܟܘܟܐ ܟܝܢܪܓܝ ܦܝܫܬܐ ܝܠܗ ܩܛܝܪܬܐ ܒܫܢܬܐ ܕ1774. ܒܝܠ ܕܐܢܝ، ܒܝܠ ܪܘܣܝܐ ܘܐܘܚܕܢܘܬܐ ܥܘܬܡܢܝܬܐ. ܘܐܝܐ ܐܘܝܘܬܐ ܒܐܡܪܐ ܝܗܘܐ ܢܘܩܙܐ ܕܫܘܚܠܦܐ ܝܨܝܦܐ ܓܘ ܟܘܬܫܐ ܓܝܣܝܐ. ܝܥܢܝ ܐܝܐ ܝܗܘܐ ܚܕܐ نقطة تحول ܓܘ ܕܐܘܐ صراع العسكري ܕܝܗܘܐ ܒܝܠ ܦܛܪܣܒܘܪܓ ܘܫܠܝܛܐ ܥܘܬܡܢܝܐ، ܝܥܢܝ ܒܝܠ ܡܨܚ ܕܐܡܪܚ ܦܛܪܣܒܘܪܓ، ܐܝ ܥܕܢܐ ܕܗܘܐ عاصمة روسيا، ܝܢ ܐܝܬ ܠܗ ܚܕ ܫܡܐ ܐܚܪܢܐ ܠܢܝܢܓܪܕ ܘܐܣܛܢܒܘܠ. ܐܝܢܐ ܐܢܐ ܥܕܢܐ ܝܗܘܐ ܫܡܐ ܕܝܗ ܒܘܫ ܕܪܫܬܐ ܦܛܪܣܒܘܪܓ، ܚܪܬܐ ܝܠܗ ܦܝܫܐ ܠܢܝܢܓܪܕ. ܘܐܗܐ ܐܘܝܘܬܐ ܩܢܐ ܠܗ ܪܘܣܝܐ ܒܘܬ ܕܝܗ، ܐܡܪܐ ܝܠܗ ܓܘ ܕܐܝܐ ܐܘܝܘܬܐ ܪܘܣܝܐ ܩܢܝܬܐ ܝܠܗ ܥܠ ܚܕܟܡܐ امتيازات ܡܢ ܐܘܚܕܢܘܬܐ ܥܘܬܡܢܝܬܐ. ܡܢ ܠܐ ܡܥܒܕܢܘܬܐ ܗܠ ܝܘܡܢ̈ܐ ܬܠܚܬܐ ܕܬܪܘܝ ܐܘܚܕܢܘ̈ܬܐ ܝܘܓܪ̈ܘܬܐ ܬܒܝܠܝ̈ܐ ܩܡ. ܝܥܢܝ ܐܢ مكتسبات ܕܗܘ ܩܢܝܬܐ ܠܗ ܪܘܣܝܐ ܡܢ ܒܬܪ ܕܐܝܐ ܐܘܝܘܬܐ ܕܟܘܟܟ ܟܝܢܪܓܝ، ܐܡܪܐ ܦܝܫܐ ܝܠܗ ܗܠ ܐܝܓܗ ܕܝܠܗ ܡܫܘܪܝܐ ܩܪܒܐ ܬܒܝܠܝܐ ܩܕܡܝܐ. ܐܝ معاهدة ܕܟܘܟܟ ܟܝܢܪܓܝ ܐܡܪܐ ܝܠܗ ܝܗܘܐ ܡܢ 281 مادة. وحسب ܕܐܝܐ معاهدة، ܩܕ ܐܘܚܕܢܘܬܐ ܥܘܬܡܢܝܬܐ ܓܪܓ ܝܗܒܐ غرامات ܩܐ ܪܘܣܝܐ 15000 ܟܝܣ̈ܐ، ܝܢ ܟܝܣ̈ܐ ܐܡܪܚ ܡܢ ܕܗܒܐ. ܐܠܐ ܚܕ ܠܐ ܝܠܗ ܕܟܪܐ ܠܗ، ܝܥܢܝ ܚܕ ܡܢ ܕܐܢܐ ܡܠܘܐܐ ܕܐܝܐ ܐܘܝܘܬܐ ܓܪܓ ܝܗܒܐ ܐܘܚܕܢܘܬܐ ܥܘܬܡܢܝܬܐ 15000 ܟܝܣ̈ܐ ܡܢ ܕܗܒܐ ܩܐ ܪܘܣܝܐ. ܕܐܬܚ ܡܘܕܝ ܝܗܘܐ ܚܒܝܫܬܐ، ܡܘܕܝ ܝܗܘܐ ܒܢܕ̈ܐ ܕܐܝܐ ܐܘܝܘܬܐ ܕܟܘܟܟ ܟܝܢܪܓܝ. ܐܡܪܐ ܝܠܗ حسب ܕܐܝܐ ܐܘܝܘܬܐ، ܫܩܝܠ ܠܗ ܪܘܣܝܐ ܡܕܝܢܬܐ ܕܐܙܘܦ ܡܐ ܕܐܝܬ ܚܕܪܘܢܐ ܡܢ ܫܛܚܐ، ܟܐ ܫܘܠܛܢܐ ܒܐܗܐ ܥܠ ܣܗܡܐ ܓܪܒܝܝܐ ܡܢ ܡܪܙܐ ܕܝܡܐ ܟܘܡܐ. ܐܘ ܐܝܐ ܐܙܘܦ ܝܠܗ ܕܐ ܒܠܕܐ ܪܘܣܝܐ. ܐܝܟܐ ܢܦܠܐ؟ ܢܦܠܐ ܥܠ ܢܗܪܐ ܕܪܘܢ، ܝܠܗ ܩܘܪܒܐ ܕ16 ܡܝܬܪ̈ܐ ܪܚܩܐ ܡܢ بحر ܐܙܘܦ. ܐܘ بحر ܐܙܘܦ ܐܡܪܐ ܝܠܗ ܐܝܓܗ ܕܡܫܘܠܛܢܐ ܠܗ، ܡܨܝ ܠܗ ܡܫܘܠܛܢܝ ܥܠ ܣܗܡܐ ܓܪܒܝܝܐ ܡܢ ܝܡܐ ܟܘܡܐ. ܘܐܘܐ أصلا بحر ܐܙܘܦ ܝܠܗ ܚܕ بحر متفرع ܝܠܗ ܗܪ ܡܢ بحر الأسود. ܐܝܢܐ ܐܬ ܚܙܚ ܓܘ خريطة ܩܕ ܐܘܐ ܐܙܘܦ ܝܠܗ بحر متفرع ܡܢ بحر الأسود. ܕܐܬ ܚܙܚ، ܐܡܪܐ ܝܠܗ ܝܗܒܠ ܠܗ ܐܘܚܕܢܘܬܐ ܥܘܬܡܢܝܬܐ ܓܘ ܕܡܘܕܝ ܓܙܪܬܐ ܕܩܪܡ ܫܠܝܛܘܬܐ ܒܝܬܐ ܝܬܝܐ، ܫܪܛ ܕܗܘܐ ܫܠܝܛܐ. ܝܥܢܝ ܐܟܐ ܐܘܚܕܢܘܬܐ ܥܘܬܡܢܝܬܐ ܓܘ ܕܐܝܐ شبه جزيرة ܕܩܪܡ ܝܗܒܐ ܠܗ استقلال ܒܫܪܛ ܕܗܘܐ ܫܠܝܛܐ ܕܬܚܠܘܦܐ ܡܫܠܡܢܐ. ܝܥܢܝ ܐܟܐ ܪܘܣܝܐ ܐܝܬ ܗܘܐ ܠܗ حق ܓܘ ܕܐܘܐ ܕܡܘܕܝ ܓܙܪܬܐ ܕܩܪܡ، ܒܣ ܒܫܪܛ ܫܠܝܛܐ، ܝܥܢܝ ܐܘܐ ܬܚܠܘܦܐ ܡܘ ܗܘܐ ܗܘܐ؟ ܓܪܓ ܗܘܐ ܗܘܐ ܡܫܠܡܢܐ. ܘܐܝܐ شبه جزيرة ܕܩܪܡ ܢܦܠܐ شمال شرق، شبه جزيرة ܕܩܪܡ ܢܦܠܐ شمال شرق بحر الأسود، ܝܥܢܝ ܝܡܐ ܟܘܡܐ. ܘܗܪ ܗܕܟ ܐܢ ܐܬ ܚܙܚ ܩܡ ܟܡܐ ܫܢ̈ܐ ܐܬܝܐ ܝܠܗ ܪܘܣܝܐ ܥܒܕܐ ܝܠܗ هجوم ܠܐܝܐ شبه جزيرة ܕܩܪܡ ܘܫܩܠܐ ܝܠܗ ܡܢ ܐܘܟܪܢܝܐ، ܘܐܕܝܘܡ ܝܠܗ ܒܐܝܕܐ ܕܪܘܣܝܐ. ܬܠܬܐ، ܗܘܐ ܠܗ ܠܪܘܣܝܐ ܙܕܩܐ ܕܛܦܣܢܬܐ ܓܘ ܐܘܚܕܢܘܬܐ ܥܘܬܡܢܝܬܐ ܒܐܝܙܓܕܘܬܐ ܓܘ ܐܣܬܢܐ، ܘܫܕܪܬܐ ܕܩܘܢܨܠܝܐ ܐܝܟܐ ܕܒܥܝܐ ܡܢ ܐܘܚܕܢܘܬܐ ܢܝܫܐ. ܝܥܢܝ ܐܟܐ ܪܘܣܝܐ ܒܬܪ ܕܐܝܐ ܐܘܝܘܬܐ ܕܟܘܟܟ ܟܝܢܪܓܝ ܗܘܐ ܠܗ حق التمثيل، ܝܥܢܝ ܐܡܪܚ ܙܕܩܐ ܕܛܦܣܢܬܐ ܓܘ ܐܘܚܕܢܘܬܐ ܥܘܬܡܢܝܬܐ. ܡܘܕܝ ܝܠܗ ܡܥܢܝܐ؟ ܝܥܢܝ ܡܨܝ ܬܗܘܐ ܗܘܐ ܠܗ سفارة، ܡܨܝ ܬܗܘܐ ܗܘܐ ܠܗ قنصلية ܐܝܟܐ؟ ܓܘ ܐܣܬܢܐ. ܐܣܬܢܐ ܝܠܗ ܗܪ اسطنبول، ܝܠܗ قسطنطينية، ܝܢ ܝܠܗ ܒܝܙܢܛܝܐ. ܐܢܐ ܝܠܗ ܟܠܗ ܫܡܢ̈ܐ ܕܝܗ. ܦܐܡܪܐ ܝܠܗ ܐܟܐ ܒܬܪ ܐܘܝܘܬܐ ܕܟܘܟܟ ܟܝܢܪܓܝ ܐܝܬ ܗܘܐ ܠܗ حق ܪܘܣܝܐ ܡܫܕܪܐ ܗܘܐ قنصلية ܕܝܗ ܐܝܟܐ ܕܒܥܝܐ ܗܘܐ، ܝܥܢܝ ܐܝܟܐ ܕܒܥܝܐ ܡܫܕܪܐ ܚܕ قنصل ܚܕ ܡܢܕܝ ܐܝܬ ܗܘܐ ܠܗ حق ܘܐܦ ܚܕ ܠܐ ܡܟܠܐ ܗܘܐ ܠܗ. ܚܡܫܐ، ܦܝܫܠܗ ܡܘܕܥܪܐ ܐܘܚܕܢܘ̈ܬܐ ܕܢܘܒܝܐ ܠܫܠܝܛܐ، ܒܫܪܛ ܕܡܥܒܪ ܫܠܝܛܐ ܬܘܪܣܝܐ ܨܝܦܐ. ܝܥܢܝ ܐܢܐ ܐܘܚܕܢܘ̈ܬܐ ܕܢܘܒܝܐ، ܐܡܝܪܢ ܐܢܐ ܐܘܚܕܢܘ̈ܬܐ ܕܢܦܠܝ ܗܘܘ ܥܠ ܢܗܪܐ ܕܕܢܘܒ، ܦܝܫܐ ܝܠܗ ܡܘܕܝܪܐ ܩܐ ܐܘܚܕܢܘܬܐ ܥܘܬܡܢܝܬܐ، ܩܐ ܫܠܝܛܐ ܥܘܬܡܢܝܐ. ܒܣ ܫܪܛ ܓܪܓ ܥܒܕ إصلاحات ܓܘܗ، ܓܪܓ ܡܬܓܒܪܐ ܐܢܐ دول الدانوبية. ܝܗܘܐ، ܐܘܐ ܐܡܝܪܢ ܢܗܪܐ ܕܕܢܘܒ ܥܒܪ ܓܘ ܐܠܡܢܝܐ، ܓܘ ܪܘܡܢܝܐ، ܓܘ ܒܠܓܪܝܐ، ܓܘ ܗܢܓܪܝܐ، ܓܘ ܨܪܒܝܐ، ܓܘ ܢܡܣܐ، ܓܘ ܣܠܘܒܟܝܐ، ܓܘ ܐܘܟܪܢܝܐ. ܓܘ ܕܐܢܐ ܬܡܢܝܐ دول ܥܒܪ، ܐܢܐ ܐܡܪܝ ܠܗ الدول الدانوبية. ܦܦܝܫܐ ܗܘܐ تابع ܕܝܗ. ܗܪ ܗܕܟ ܐܝܬ ܗܘܐ ܠܢ ܐܟܐ ܡܦܚܠܬܐ، ܐܘܐ نقطة ܕܐܪܒܥܐ ܠܐ ܡܨܝܬܢ ܒܣܗ، ܐܡܪܐ ܝܠܗ ܗܘܝܐ ܪܘܣܝܐ ܙܕܩܐ ܕܢܛܪܬܐ ܕܪܥܝܐ ܕܐܪܬܘܕܘܟܣ ܓܘ ܐܘܚܕܢܘܬܐ ܥܘܬܡܢܝܬܐ. ܝܥܢܝ ܪܘܣܝܐ ܐܝܬ ܗܘܐ ܠܗ حق ܢܛܪܝ ܗܘܐ ܠܗ ܐܢܝ رعايا ܕܝܗ، ܝܥܢܝ ܣܒܒ ܝܕܥܚ ܪܘܣܝܐ ܬܘܕܝܬܐ ܪܫܡܝܬܐ ܟܣܠܗ ܝܠܗ ܐܡܪܚ ܐܪܬܘܕܘܟܣܝܬܐ. ܡܥܢܝܐ ܠܐܪܬܘܕܘܟܣ ܡܘܕܝ ܝܠܗ؟ ܝܥܢܝ ܝܠܗ إيمان القوي. ܦܐܟܐ ܡܕܘܥܐ ܝܠܗ ܩܕ ܐܘܚܕܢܘܬܐ ܥܘܬܡܢܝܬܐ ܓܪܓ ܐܢܐ رعايا ܕܗܘ ܕܐܪܬܘܕܘܟܣ ܕܗܘ تابع ܪܘܣܝܐ ܓܪܓ ܡܚܡܝ ܗܘܐ ܠܗ، ܐܦ ܚܕ ܠܐ ܡܣܩܕ ܗܘܐ ܠܗ ܘܐܦ ܚܕ ܠܐ ܡܡܪܐ ܗܘܐ ܠܗ. ܕܐܬܚ ܚܙܚ ܐܘܚܕܢܘܬܐ ܥܘܬܡܢܝܬܐ ܘܦܪܢܣܐ. ܡܪܝ ܐܬܚ ܚܙܚ، ܝܥܢܝ وقفة ܕܦܪܢܣܐ ܡܢ ܥܘܬܡܢܝ̈ܐ ܝܗܘܐ ܚܕܐ وقفة ܐܡܪܚ ودية، ܝܥܢܝ ܐܝܬ ܗܘܐ علاقات ܨܦܝܝ ܒܝܠܗ، ܒܝܠ ܦܪܢܣܐ ܒܝܠ ܐܡܦܪܛܘܪܘܬܐ ܥܘܬܡܢܝܬܐ. ܬܡܐ ܒܓܪܓ ܟܘܬܫܐ ܩܕܡܝܐ ܥܡ ܪܘܣܝܐ ܘܢܡܣܐ. ܣܒܒ ܦܪܢܣܐ ܠܒܝܫܬܐ ܥܡ ܪܘܣܝܐ ܘܢܡܣܐ، ܦܐ ܥܘܬܡܢܝ̈ܐ ܡܗܪܝ ܗܘܘ ܩܐ ܦܪܢܣܐ. ܐܡܪܐ ܝܠܗ ܘܐܝ ܟܠܝܬܐ، ܐܘ موقف، ܠܐ ܝܠܗ ܡܫܘܚܠܦܐ ܗܠ ܝܘܡܢ̈ܐ ܕܢܦܘܠܝܘܢ. ܝܥܢܝ ܐܝܡܢ ܝܠܗ ܦܝܫܐ ܚܕܟܐ ܐܡܪܚ عداوة، ܥܠܕܒܒܘܬܐ ܒܝܠ ܦܪܢܣܐ ܘܥܘܬܡܢܝ̈ܐ، ܝܗܘܐ ܒܥܕܢܐ ܕܢܦܘܠܝܘܢ ܒܘܢܦܪܬ، ܐܝܓܗ ܕܝܠܗ ܫܡܝܥܬܐ ܠܗ ܚܒܪܘܬܐ ܦܪܢܣܝܬܐ ܥܘܬܡܢܝܬܐ، ܕܝܠܗ ܥܒܝܕܐ ܟܘܫܬܐ ܠܡܨܪܝܢ ܫܢܬܐ ܕ1798. ܝܥܢܝ ܫܢܬܐ ܕ1798، ܐܝܓܗ ܕܝܠܗ ܐܬܝܐ ܥܒܝܪܐ ܠܡܨܪ، ܘܩܕܡ ܕܐܬܐ ܗܘܐ ܢܦܘܠܝܘܢ ܝܕܥܚ ܕܥܒܪ ܗܘܐ ܠܡܨܪ، ܐܢܝ ܗܡ ܫܘܠܛܢ̈ܐ ܬܡܐ ܝܗܘܘ ܥܘܬܡܢܝ̈ܐ. ܦܐ ܥܒܪܬܐ ܕܝܗ ܠܡܨܪܝܢ ܡܥܒܘܕܐ ܝܠܗ ܩܕ ܐܝܐ ܚܒܪܘܬܐ ܚܕܟܐ ܚܪܒܐ. ܚܪܬܐ ܐܝܬ ܗܘܐ ܚܕܐ ܐܘܝܘܬܐ، ܐܡܪܝ ܗܘܘ ܠܗ ܐܘܝܘܬܐ ܕܒܪ ܩܝܡܐ ܘܚܒܪܘܬܐ. ܐܝܡܢ ܝܠܗ ܦܝܫܐ ܩܛܝܪܬܐ؟ ܦܝܫܐ ܝܠܗ ܩܛܝܪܬܐ ܫܢܬܐ ܕ1535. ܒܝܠ ܕܐܢܝ ܝܗܘܐ ܒܝܠ ܫܠܝܛܐ ܣܠܝܡܢ ܩܢܘܢܝܐ، سليمان القانوني، ܦܪܢܣܘܐ ܩܕܡܝܐ. ܐܘ ܣܠܝܡܢ ܩܢܘܢܝ ܝܠܗ ܚܟܝܡܐ ܠܐܘܚܕܢܘܬܐ ܥܘܬܡܢܝܬܐ ܡܢ ܫܢܬܐ ܕ1520 ܗܠ 1566. ܘܩܕܡ ܡܢܗ ܕܝܗ ܝܗܘܐ ܚܟܝܡܐ ܒܒܐ ܕܝܗ ܣܠܝܡ ܩܕܡܝܐ ܡܢ 1512 ܗܠ 1520. ܦܐ ܐܝܐ ܐܘܝܘܬܐ ܕܒܪ ܩܝܡܐ ܘܚܒܪܘܬܐ ܦܝܫܐ ܝܠܗ ܩܛܝܪܬܐ ܫܢܬܐ ܕ1535، ܝܥܢܝ ܒܝܠ ܦܪܢܣܐ ܘܒܝܠ ܐܘܚܕܢܘܬܐ ܥܘܬܡܢܝܬܐ. ܐܡܪܐ ܝܠܗ ܡܬܘܒܐ ܝܠܗ ܡܨܚ ܐܡܪܚ حجر الأساس ܩܐ ܐܢ امتيازات ܦܪܢܣܝ̈ܐ ܕܗܘܝ ܗܘܘ ܠܗ ܓܘ ܡܕܢܚܐ ܬܚܬܝܐ، ܝܢ ܕܗܘܝ ܗܘܘ ܠܗ ܓܘ ܐܡܦܪܛܘܪܘܬܐ ܥܘܬܡܢܝܬܐ. ܕܐܬܚ ܚܙܚ ܡܘܕܝ ܚܒܫܐ ܗܘܐ ܐܝܐ ܐܘܝܘܬܐ، ܡܘܕܝ ܗܘܐ ܒܢܕ ܕܐܝܐ ܐܘܝܘܬܐ ܕ1535، ܝܢ ܡܘܕܝ ܝܠܗ ܚܒܝܫܬܐ ܕܐܘܝܘܬܐ ܕܒܪ ܩܝܡܐ ܘܚܒܪܘܬܐ 1535. ܡܢܕܝ ܩܕܡܝܐ، ܦܫܛܢܬܐ ܕܡܠܟܘܬܐ ܣܦܝܢ̈ܐ ܦܪܢܣܝ̈ܐ. ܝܥܢܝ ܐܢ ܣܦܝܢ̈ܐ ܦܪܢܣܝ̈ܐ، السفن الفرنسية، ܐܬܝ ܗܘܘ ܥܒܕܝ ܗܘܘ ملاحة ܓܘ ܕܐܢܐ ܝܡ̈ܐ ܕܗܘܐ تابع ܐܘܚܕܢܘܬܐ ܥܘܬܡܢܝܬܐ، ܥܒܕܝ ܗܘܘ سهولة ܛܠܗ، ܠܐ ܡܣܩܕܝ ܗܘܘ ܠܗ. ܬܪܝ، ܝܗܒܠܬܐ ܕܚܐܪܘܬܐ ܬܘܕܝܬܢܝܬܐ ܓܡܝܪܬܐ ܠܦܪܢܣܝ̈ܐ ܒܐܘܚܕܢܘܬܐ ܥܘܬܡܢܝܬܐ. ܝܥܢܝ ܓܪܓ ܗܘܐ ܗܘܐ ܠܗ حرية دينية التامة، ܩܕ ܐܢܐ ܦܪܢܣܝ̈ܐ ܟܠ ܡܢ ܕܐܢܐ ܛܟܣ̈ܐ ܕܝܗ ܬܘܕܝܬܢܝ̈ܐ ܡܘܕ ܒܥܝ ܕܥܒܕܝ ܡܢ ܐܘܚܕܢܘܬܐ ܕܝܗ، ܡܢ ܛܟܣ̈ܐ ܕܝܗ ܬܘܕܝܬܢܝ̈ܐ ܥܘܬܡܢܝ̈ܐ ܠܐ ܡܣܩܕܝ ܠܗ. ܗܪ ܗܕܟ ܐܡܪܐ ܠܐ ܕܝܢܬܝܗܝ ܒܝܬ ܕܝܢܐ ܥܘܬܡܢܝܐ. ܩܐ ܛܘܦܣܐ ܕܐܡܪܚ ܚܕܟܡܐ ܦܪܢܣܝ̈ܐ ܥܒܕ ܗܘܐ ܠܗ ܚܕܐ جريمة، ܝܢ ܥܒܕ ܗܘܐ ܠܗ ܚܕ غلطة، ܝܢ ܩܛܝܠ ܗܘܐ ܠܗ ܚܕ ܓܘ ܐܘܚܕܢܘܬܐ ܥܘܬܡܢܝܬܐ، ܥܘܬܡܢܝܐ ܠܝܬ ܗܘܐ ܠܗ ܦܣܣܐ ܕܕܘܩܝ ܠܗ ܐܘܐ ܦܪܢܣܝܐ ܘܚܟܡܝ ܠܗ. ܐܠܐ ܦܪܢܣܝܐ ܒܓܢܗ ܓܪܓ ܚܟܡܝ ܗܘܐ ܠܗ ܓܢܝܗܝ. ܕܐܬܚ ܐܝܬ ܗܘܐ ܠܢ ܡܘܪܝܫܐ ܥܡܪܝܐ ܓܘ ܡܕܢܚܐ ܬܚܬܝܐ ܓܘ ܕܪܐ ܕ16. ܐܡܪܐ ܬܡܘܕܝ ܐܝܐ ܦܢܝܬܐ ܕܡܕܢܚܐ ܬܚܬܝܐ ܓܘ ܦܠܓܐ ܬܪܝܢܐ ܡܢ ܕܪܐ ܕ16 ܐܝܬ ܗܘܐ ܠܗ ܪܒܐ ܐܢܢܩܝܘܬܐ. ܬܡܘܕܝ ܐܝܬ ܗܘܐ ܠܗ ܪܒܐ ܐܢܢܩܝܘܬܐ؟ ܣܒܒ ܐܡܪܐ ܝܠܗ ܗܘܝܐ ܝܠܗ ܐܠܗ ܕܝܗ ضغط العسكري والاقتصادي ܒܝܠ ܐܘܚܕܢܘ̈ܬܐ ܝܘܪܘܦܢܝ̈ܐ ܫܥܡܪ̈ܝܐ. ܐܗܐ ܛܘܪܢܬܐ ܨܢܥܬܐ ܒܝܒܝܫܬܐ ܝܘܪܘܦܢܝܬܐ ܡܢ ܓܒܐ. ܐܚܢܝ ܝܕܥܚ ܩܕ ܕܪܐ ܕ18 ܩܝܡܐ ܝܠܗ ܩܘܡܐ ܦܪܢܣܝܐ. ܘܐܘܐ ܩܘܡܐ ܦܪܢܣܝܐ ܝܠܗ ܡܫܚܠܘܦܐ ܠܗ ܚܝܘܬܐ ܓܘ ܝܘܪܘܦ. ܗܪ ܩܕܡ ܡܢ ܕܝܗ ܕܪܐ ܕ18 ܫܢܬܐ 1760 ܝܗܘܐ ܩܝܡܐ ܩܘܡܐ ܨܢܥܬܢܝܐ ܓܘ ܝܘܪܘܦ. ܗܪ ܗܕܟ ܩܕܡ ܡܢ ܕܝܗ 1688 ܩܝܡܐ ܝܗܘܐ ܩܘܡܐ ܨܢܥܬܢܝܐ ܓܘ ܒܪܝܛܢܝܐ. ܦܐ ܐܘܐ ܐܢܐ ܟܠܗ ܡܚܕܕܐ ܡܥܒܕܐ ܩܕ ܐܢܐ ܛܥܝܐ ܗܘܐ ܚܕܟܡܐ ܕܘܟܢ̈ܐ ܩܕ ܐܙܠܝ ܗܘܘ ܗܘܐ ܗܘܐ ܠܗ موارد ܩܡ ܛܘܪܢܝ ܗܘܐ ܨܢܥܬܐ. ܝܥܢܝ ܛܥܝܐ ܗܘܐ ܗܘܠܐ ܩܕܡܝܐ ܩܕ ܡܬܝ ܗܘܐ ܠܗ ܩܐ ܨܢܥܝܬܐ ܕܝܗܝ. ܡܢܕܝ ܬܪܝ، ܙܝܕܬܐ ܕܥܒܘܕܐ ܫܡܢ̈ܐ ܓܠܝܬܝܗܝ، ܐܗܐ ܡܬܚܐ ܡܢ ܓܒܐ ܐܚܪܢܐ. ܝܥܢܝ ܐܢ عوامل الاستعمار ܝܠܗ ܙܝܕܐ، ܡܓܪܘܒܐ ܐܢ ܐܘܚܕܢܘ̈ܬܐ ܝܘܪܘܦܢܝ̈ܐ ܒܘܫ ܕܥܒܕܝ ܗܘܘ استعمار ܠܐܢܐ ܐܘܚܕܢܘ̈ܬܐ ܝܘܡܐ ܒܬܪ ܝܘܡܐ. ܐܝܢܐ ܗܕܟܐ ܐܡܪܐ ܝܠܗ ܦܢܝܬܐ ܕܒܪܩܩܐ ܥܪܒܝܐ ܝܗܘܐ، ܝܥܢܝ، منطقة ܕܝܠܗ ܒܘܫ ܗܘܝܐ منافسات الأوروبية، ܘܩܕ ܐܬܝ ܗܘܐ ܠܗ ܘܦܝܫ ܠܗ ܫܠܝܛܘܬܐ ܒܪܝܛܢܝܬܐ ܓܘ ܦܢܝܬܐ ܓܠܝܚܬܐ ܠܡܘܪ̈ܝܐ ܚܝܠܢ̈ܐ. ܝܥܢܝ ܩܕܡ ܥܕܢܐ ܐܢܝ مسيطرين ܓܘ ܕܐܝܐ منطقة ܝܗܘܐ ܒܪܝܛܢܝܐ، ܦܐ ܐܡܪܐ ܝܠܗ ܦܝܫܐ ܝܠܗ معرضة، ܦܝܫܐ ܝܠܗ ܥܪܝܨܬܐ ܠمنافسة ܚܝܠܢܬܐ ܡܢ ܐܘܚܕܢܘ̈ܬܐ ܝܘܪܘܦܢܝ̈ܐ ܐܚܪ̈ܢܐ. ܘܚܪܬܐ ܐܡܪܐ ܡܨܚ ܚܙܚ ܐܗܐ ܚܕܐ ܓܫܩܐ ܥܠ ܟܢܫ سياسي ܓܘ ܡܢ ܐܘܚܕܢܘܬܐ ܥܘܬܡܢܝܬܐ ܐܝܪܢ. ܝܥܢܝ ܕܪܫ ܕܐܬܐ ܡܨܚ ܕܐܟܝ ܗܘܐ ܐܡܪܚ الوضعية السياسية ܓܘ ܟܠ ܡܢ ܐܘܚܕܢܘܬܐ ܥܘܬܡܢܝܬܐ ܘܐܝܪܢ. ܗܠ ܚܕ ܒܐܬܝܐ ܝܘܚ ܚܘܬܡܐ ܕܐܗܐ ܕܪܫܐ، ܘܕܪܫ ܕܐܬܐ ܒܚܝܠܐ ܕܡܪܝܐ ܡܨܘܬܚ ܕܐܟܝ ܗܘܐ الوضعية السياسية ܓܘ ܟܠ ܡܢ ܐܘܚܕܢܘܬܐ ܥܘܬܡܢܝܬܐ ܘܐܝܪܢ.